ເຮລໂລ ສະບາຍດີ ສະບາຍດີທຸກຄົນ ສະບາຍດີແມ່ບ້ານ. ສະບາຍດີເອື້ອຍອຸ່ນ ສະບາຍດີ FC ທັງພາຍໃນ ແລະ ຕ່າງປະເທດ. ມື້ນີ້ເຮົາຊິມາສະພາກາເຟຂ່າວຮ້ອນນຳກັນເນາະ ພີ່ນ້ອງເນາະ. ເຮົາຍິນຂ່າວບໍ່ດີພີ່ນ້ອງ. ແມ່ນໆ. ຕື່ນຂຶ້ນມາກໍໄດ້ຍິນຂ່າວບໍ່ດີກ່ຽວກັບວັດກັບວາຢູ່ແຖວຢູ່ສະຫະລັດອາເມລິກາເນາະ. ແມ່ນແລ້ວເນາະ ພໍແຕ່ຕື່ນເຊົ້າມາ ແລ້ວເຮົາໄດ້ຍິນຂ່າວວ່າມີໂຈນບຸກເຂົ້າທຳລາຍວັດ ແລ້ວກໍປຸ້ນເນາະ. ຖືວ່າແມ່ນໂຈນປຸ້ນ ເພາະວ່າມັນມາຫຼາຍຄົນ. ແມ່ນ. ທຳລາຍເຄື່ອງຂອງ ທຳລາຍວັດ ທຳລາຍທຸກຢ່າງຢູ່ໃນວັດ, ແຕ່ວ່າກໍຍັງມີຄວາມໂຊກດີທີ່ວ່າພະເພິ່ນມີສະຕິ ເພິ່ນຍັງເອົາຕົວລອດໄດ້ທັນເນາະ. ແຕ່ວ່າເຮົາກໍບໍ່ເວົ້າຫຼາຍຢາຍຫ່າງ, ເຮົາໄປເບິ່ງພາບບັນຍາກາດວ່າມັນເກີດຫຍັງຂຶ້ນເນາະ, ຟັງສຽງສຳພາດ ສຽງຄົນຜູ້ເພິ່ນທີ່ຢູ່ໃນເຫດການ ເພິ່ນເລົ່າໃຫ້ເຮົາຟັງເນາະ ພີ່ນ້ອງເນາະ. ໄປເບິ່ງພາບກັນເລີຍ. ເອົາ ອັບເດດໃຫ້ເບິ່ງໃໝ່ພີ່ນ້ອງເອີຍ. ອັນນີ້ເພິ່ນໃຫ້ສ້າງຍັງບໍ່ໄດ້ແລ້ວ, ສາຊິມີບຸນສ້າງນຳເພິ່ນເທື່ອໃດເທື່ອໜຶ່ງ ກໍເລີຍມາພັງໃຫ້ມັນແລ້ວເນາະ. ຫັ້ນນະ ມັນພັງເບິດ. ແມ່ນຫຍັງໝຸ່ນເບິດ? ມັນເປັນຈັ່ງໃດ ມັນຄ່ອຍມາເຮັດໃຫ້ເຮົາຈັ່ງຊີ້? ເພິ່ນໜາວລຸກໄດ້. ແມ່ນ. ແຕ່ດີບໍ່ໃຫ້ໄປ ເຂົາເຈົ້າບໍ່ໃຫ້ໄປນະ. ໝ່ອງພະ ໝ່ອງກຸຕິເພິ່ນສ້າງໃໝ່ເດີ ຊິເຮັດໃຫ້ຫໍ ໃຫ້ເຂົາເຈົ້າມາໄຫວ້ພະ ແມ່ອອກແມ່ຕົນ ຮ່ວມກັນ ຮ່ວມແຮງຮ່ວມໃຈກັນສ້າງ. ມັນກະພັງ ມັນທຸບຮອດລົດອາຈານ. ທຸບລົດໝຸ່ນເບິດ. ທາງໃນກະໝຸ່ນ ມັນທຸບເບິດຈຸໝ່ອງເລີຍ ມັນຕັ້ງທຸບຕັ້ງເຜົາ. ເກີດເຫດເດີພວກເຈົ້າເອີຍ ຢູ່ວັດຟລໍຣິດາແຊນຟອດ ຫາຈັ່ງແລ້ວບຸນງານປີໃໝ່. ພວກແຂກ ພວກອິນເດຍ ລະວັງເດີ ມັນໄປວັດໃດບໍ່ຕ້ອງໃຫ້ມັນເຂົ້າເດີພີ່ນ້ອງ. ມັນມາທຸບຂອງເພິ່ນ ເຂົ້າຂອງເສຍຫາຍພຸ້ນນະ ເບິ່ງມັນທຸບໝຸ່ນເບິດ. ນະ ເຂົາເຈົ້າສ້າງໄວ້ບັກງາມໆ ມາທຸບມາເພຂອງເພິ່ນເດ້ ພະ. ທຸບລົດຄູບາ ອັນນັ້ນລົດວັດໝຸ່ນເບິດເລີຍ ທັງໜ້າທັງຫຼັງໝຸ່ນເບິດ. ຕຳຫຼວດເຂົາເຈົ້າມາ ເຂົາເຈົ້າວ່າຈັບໄດ້ແລ້ວ ແຕ່ວ່າຍັງບໍ່ຮູ້ວ່າຊິແມ່ນຜູ້ດຽວບໍ່. ຄັນຄົນຜູ້ດຽວມັນກໍຊິພັງວັດບໍ່ໄດ້ຫຼາຍປານນັ້ນ. ແມ່ອອກແມ່ຕົນຢູ່ນີ້ຮັກວັດເດີ ເບິດສູ່ຜູ້ສູ່ຄົນ ມາເບິດຄົບໜ້າຄົບຕາ. ມ້າງເບິດ ເຮັດເບິດ ທຸບຂອງເພິ່ນຈົນເບິດ ໝຸ່ນເບິດ. ພະເພິ່ນກໍສ້າງ ຫາກໍແລ້ວໃໝ່ໆ ຫາກໍເຮັດບຸນສະຫຼອງ. ເພິ່ນກະກຳລັງເບິ່ງນີ້ລະວ່າມັນເປັນແບບໃດ. ມັນພັງຂອງເພິ່ນເບິດ ຊິມຫັ້ນນະ ມັນກະທຸບ. ແມ່ອອກແມ່ຕົນຮັກວັດເບິດທຸກຄົນ ບໍ່ຫຼັບບໍ່ນອນ ອອກມາເບິດ ຄົບໜ້າຄົບຕາເລີຍ. ທຸບຊິມເພິ່ນພ້ອມ ທຸບຫໍພະເພິ່ນພ້ອມ ຕັ້ງມາມ້າງມາເພຂອງເພິ່ນ. ຢູ່ວັດ ອັນ ຢູ່ຟລໍຣິດາເດີ ແຊນຟອດ ຢູ່ວັດໃກ້ໆບ້ານຂ້ອຍລະ. ໄຟມັນຍັງບໍ່ໄດ້ໄໝ້ຫຼາຍ ແຕ່ວ່າມັນທຸບເຄື່ອງ ທຸບພະ ທຸບຫຍັງຂອງເຂົາເຈົ້າເພເບິດ. ຄູບາອີ່ຫຍັງກໍບໍ່ເປັນຫຍັງ ເຂົາເຈົ້າໜີອອກມາໄດ້. ຕຳຫຼວດມາ ທຸບລົດເຂົາເຈົ້າໝຸ່ນເບິດເປັນຄັນ. ເດ້ ແມ່ອອກແມ່ຕົນເບິດສູ່ຜູ້ສູ່ຄົນ ເພິ່ນກໍພາກັນມາ ຊິມມັນກະທຸບຂອງເພິ່ນ ໝຸ່ນເບິດ. ລົດແອມບູແລນມາເປັນ 10 ຄັນ ຕຳຫຼວດ. ຂ້ານ້ອຍກໍພ້ອມ ບໍ່ໄດ້ກິນເຂົ້າ ພ້ອມກຳລັງແກງໝີ່ ໝີ່ຄືຊິໄຂ່ປານນີ້. ທຸບໝຸ່ນເບິດ ພະເພິ່ນຫາກໍເອົາໄປວາງໃສ່ຫວ່າງກ່ອນບຸນປີໃໝ່ ຍັງບໍ່ໄດ້ແລ້ວຄັກ. ທຸບໝຸ່ນອໍເຍາະເລີຍ ລົດກໍໝຸ່ນເບິດເປັນຄັນເລີຍ. ອາຈານ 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 ເວົ້າໃຫ້ພີ່ນ້ອງຟັງດູວ່າມັນເປັນຈັ່ງໃດເກາະ ມັນເຮັດແບບໃດ ມັນທຸບແບບໃດ? ກໍຄືຕອນແລກຂັບລົດເຂົ້າມາຈອດ ຈອດປຸບນີ້ ຄືອາດຕະມາກໍນັ່ງຢູ່ທີ່ໃນກຸຕິແລ້ວ ແລ້ວກໍມອງມາ ມອງມາກໍຄິດວ່າລົດເນີ້ຍ ທຳໄມມີຄົນເຂົ້າໄປເປີດໃນອະໄລນະ ສາລາທີ່ວ່າສ້າງໃໝ່ປະດິດສະຖານທີ່ຫຼວງພໍ່ພະບາງ ກໍແປກໃຈປະຕູເປີດ ກໍເລີຍເດີນອອກມາ ເດີນອອກມາດູ ເອົ້າ ທຳໄມ ໄປດູລົດກ່ອນ ເອົ້າ ທຳໄມໄອ້ຫີນນີ້ມັນມາຈາກໄຫນ ທຳໄມໄອ້ລົດທຳໄມເຖິງໂດນທຸບ ກໍສົງໄສຢູ່ ລົດທຳໄມເຖິງໂດນຫີນ ແລ້ວກໍໄອ້ແຕກໝົດເລີຍ ກໍເລີຍເອະໃຈ ທີນີ້ນ້ຳນະ ໄອ້ກ໊ອກນ້ຳເນີ້ຍມັນເປີດຢູ່ ມັນພຸ່ງໝົດເລີຍ ກໍເລີຍໄປປິດກ໊ອກນ້ຳ ພໍເສັດແລ້ວ รีบเข้าไปดูไอ้ข้างใน รีบเข้าไปดูไอ้ชะโงกหน้าเข้าไปดู เห็นคนมันกำลังแบบทุบข้าวของ ก็นึกในใจว่าจะโวยวายก็ตั้งสติได้ กลัวว่ามันจะรู้ว่ามันรู้ตัวว่ามีคนเห็นแล้ว ก็เลยรู้ว่ามันเป็นผู้ร้ายแน่ เพราะว่าพอเห็นไฟตรง มองไปเห็นไฟตรงที่ว่าพุทธรูปเนี่ย มันມີໄຟລຸກ ມັນມີໄຟລຸກ ກໍເລີຍຣີບ ມັນເຜົາບໍ່? ມັນຕັ້ງໃຈເຜົາບໍ່? ໄມ່ ຄືໄມ່ຮູ້ມັນຕັ້ງໃຈຫຼືເປົ່າ ໄມ່ຮູ້ ເຫັນມັນທຸບໆໆ ພະຍາຍາມທຸບ ແລ້ວກໍໂວຍວາຍ ກໍເລີຍຣີບເດີນກັບມາກຸຕິ ແລ້ວກໍພະຍາຍາມມາປິດໄຟທີ່ກຸຕິ ກົວວ່າມັນຈະເຫັນ ກົວວ່າໂຈນມັນຈະຮູ້ຕົວ ກໍຣີບເອົາໂທລະສັບ ຣີບເອົາໂທລະສັບເນີ້ຍໂທ ອອກຈາກຫ້ອງ ແລ້ວກໍໄປໂທນູ່ນ ຢູ່ໃຕ້ຕົ້ນປາມມືດໆ ທີ່ມືດໆ ອະ ພະຍາຍາມໂທຫາໂຍມ ໂທຫາໂຍມຊາຍາກ່ອນ ໂຍມຊາຍາໄມ່ຮັບສາຍ ເຫັນຝາກຂໍ້ຄວາມ ກໍເລີຍໂທຫາໂຍມຊີວົງ ກໍບອກກັບໂຍມຊີວົງວ່າ ຕອນນີ້ມີຄົນບຸກມາທຳລາຍວັດ ແລະ ເຜົາວັດແລ້ວ ໃຫ້ໂທຮຽກ 911 ເສັດປຸບ ພໍກໍໄດ້ຍິນສຽງມັນ ກໍໄດ້ຍິນສຽງໄກໆຢູ່ ແຕ່ວ່າກໍຮູ້ແລ້ວລະວ່າ ກໍຄືເປັນຜູ້ຮ້າຍແນ່ນອນ ກໍພະຍາຍາມທີ່ຈະໄມ່ໃຫ້ເຫັນໂທລະສັບ ເຫັນແສງອະໄລໃດໆທັງສິ້ນ ແອບໄປແອບຢູ່ຫຼັງຕົ້ນໄມ້ ກໍໂທຫາໂຍມທະດາອີກຄັ້ງໜຶ່ງ ກໍຕິດ ໂຍມທະຍາກໍຮັບສາຍ ແລ້ວກໍໂທຫາທ່ານນະ ໂທຫາທ່ານນະ ທ່ານນະຢູ່ທີ່ວໍຊິງຕັນ ດີຊີ ກໍໃນຂະນະທີ່ໄດ້ຍິນສຽງໄອ້ລົດ 911 ເຂົ້າມາ ລົດຫວໍເຂົ້າມາແລ້ວລະ ມັນຄົງຮູ້ຕົວມັ້ງ ມັນຂັບລົດຖອຍອອກມາ ຕອນແລກມັນຄົງຈະໄປໄອ້ອະໄລນະ ທຳຮ້າຍພະນອນອະ ອົງພະນອນອະ ມັນຂັບລົດໄປແລ້ວລະ ແຕ່ພໍມັນຍັງໄມ່ໄດ້ໄປທຳອະໄລ ແຕ່ພໍມັນໄດ້ຍິນສຽງລົດ ມັນກໍພະຍາຍາມຂັບລົດສວນອອກໄປ ກໍລົດ 911 ກໍເຂົ້າມາພໍດີອະໄລເงี้ຍ ອໍ ອັນນີ້ກໍຄືເຫດການ ແຕ່ວ່າຕົວເອງນີ້ຮູ້ສຶກວ່າ ຄືທີ່ມັນໂວຍວາຍຕົງນັ້ນນະ ກົວມັນຮູ້ຕົວແລ້ວມັນມີປືນແລ້ວມັນຍິງເຮົາ ເຮົາກໍກົວວ່າ ກໍແມ່ນຫັ້ນແຫຼະ ອາຈານ ບາງເທື່ອມັນມີປືນ ມັນຍິງ ອາຈານເຮັດໃຫ້ເອົາໂຕລອດເປັນປອດໄພຊະກ່ອນ. ມາກໍເລີຍເອົາ ຕັ້ງສະຕິໄດ້ກໍພະຍາຍາມແບບກຶ່ງເດີນກຶ່ງວິ່ງອະ ແລ້ວມາເອົາໂທລະສັບທີ່ກຸຕິ ໄອ້ຫຼັງ ໄອ້ທີ່ຢູ່ ໄອ້ກຸຕິຢູ່ທີ່ຫຼັງໂບດເນີ້ຍ ຢູ່ທີ່ຫຼັງສິມນີ້. ອາຈານຢ້ານບໍ່ບາດນີ້? ໂອ້ ກົວມາກເລີຍ ໄມ່ເຄີຍເຈີແບບນີ້ ກົວມາກ. ເພິ່ນຍັງເລື່ອງ investigation ມັນຍັງບໍ່ມອດໄປກ່ອນ. ຄວນເອົາອອກເທື່ອ. ຕຳຫຼວດ ພີ່ນ້ອງເອີຍ ເບິ່ງແດ່ ເພາະໃນຊີວິດໄມ່ເຄີຍເຈີແບບນີ້. ໂຈນມາປຸ້ນວັດ. ທັງປຸ້ນທັງຈູດວັດເພິ່ນ. ຄິດວ່າແບບວ່າ ມັນບໍ່ແມ່ນການປຸ້ນລ້າໆ ມັນເປັນການທຳລາຍເຂົ້າຂອງເຄື່ອງຂອງເພິ່ນ ທຳລາຍພະພຸດທະຮູບ ທຳລາຍເບິດທຸກຢ່າງ ເຜົາແມ້ກະທັ່ງກຸຕິເພິ່ນ. ມັນບໍ່ແມ່ນແຕ່ປຸ້ນຢ່າງດຽວ ປຸ້ນຢ່າງດຽວບໍ່ພັງ ພັງເຄື່ອງພັງຂອງເພິ່ນຢູ່ໃນສິມນີ້ນະ ພັງຂອງເພິ່ນເບິດ ໝ່ອງນັ່ງຢູ່ຫັ້ນແຕກມຸ່ນເບິດ ລົດເປັນຄັນກະທຸບ. ແມ່ອອກແມ່ຕົນເປັນຫ່ວງວັດ ມາເບິດສູ່ຜູ້ສູ່ຄົນເລີຍ ຄົບໜ້າຄົບຕາ ຕໍ່ໄປຊິໄດ້ຕັ້ງຍາມຢູ່ວັດເດີພີ່ນ້ອງ. ເຂົາເຈົ້າບໍ່ໃຫ້ເອົາໄປໃກ້ໝ່ອງນັ້ນ ໝ່ອງນັ້ນທີ່ເປັນໝ່ອງເກີດເຫດ ເພິ່ນບໍ່ໃຫ້ເຂົ້າໄປເທື່ອ. ເພິ່ນກຳລັງໄປກວດເບິ່ງຢູ່ໃນລົດວ່າມັນມີຫຍັງເສຍຫາຍບໍ່ ແຕ່ວ່າລົດເປັນຄັນຖືກທຸບເບິດລະພີ່ນ້ອງ ປ້າຍມັນກະເອົາອອກພ້ອມ ມັນທຸບມຸ່ນເບິດ. ເປັນແນວໃດພີ່ນ້ອງ ຫຼັງຈາກທີ່ເຮົາເຫັນພາບບັນຍາກາດ ໂອ້ຍ ເຫັນແລ້ວກະເສົ້າໃຈ ເພາະວ່າສ່ວນເຮົາຊິສ້າງວັດຫຼັງໜຶ່ງໄດ້ ແມ່ນບໍ່ ໃຊ້ເວລາຫຼາຍປີ ໃຊ້ເວລາຫຼາຍ ໃຊ້ທຶນຮອນ ແຮງສັດທາ ແມ່ນ ຄວາມຈິດຄວາມໃຈກັນເນາະ ມາສ້າງ ແມ່ນ ສິ່ງສຳຄັນກໍຄືແຮງສັດທາຂອງຊາວພຸດທະບໍລິສັດເຮົານີ້ແຫຼະເນາະ ພີ່ນ້ອງເນາະ ອອກຕົນຍາດໂຍມ ສ່ວນເຮົາຊິສ້າງວັດຫຼັງໜຶ່ງໄດ້ ແລະຍັງບໍ່ແລ້ວເດ້ ແລ້ວກະອີກຢ່າງໜຶ່ງ ເພິ່ນກະນິມົນພະມາຢູ່ອີກເນາະ ສ່ວນຊິມີພະມາຢູ່ ມາທຳພະທຳມະ ໃຫ້ທຳມະຄຳສອນໃຫ້ເຮົານີ້ກະຍາກເນາະ ເພາະວ່າມັນຢູ່ຕ່າງແດນ. ແມ່ນ ວັດອັນນ່າ ຢູ່ລັດຟລໍຣິດາເນາະ ຢູ່ແຊນຟອດ ຟລໍຣິດາ ຫຼາຍຄົນອາດຈະວ່າຢູ່ໃສ ເຮົາກໍມີ Google Map ໃຫ້ເບິ່ງ. ແມ່ນເນາະພີ່ນ້ອງ ອັນນີ້ເປັນວັດລາວທີ່ວ່າງາມເນາະ ແບບທຳມະຊາດ ແມ່ບ້ານເຫັນຮູບທຳອິດ ຄິດວ່າແມ່ນຢູ່ເມືອງລາວບໍ່? ງາມ ວັດນີ້ ຕົ້ນໄມ້ ໂອ້ ມີພະທາດຫຼວງຈຳລອງອີກເນາະ. ແມ່ນໆໆ ມີພະທາດຫຼວງຈຳລອງ ແລ້ວກະມີກົກໝາກພ້າວ ມີຕົ້ນໄມ້ ແບບວັດເພິ່ນກໍບໍ່ມີຮົ້ວເນາະ. ບໍ່ມີຮົ້ວເທື່ອ ເພາະວ່າຂ້າງໜ້າເນາະ ອາດຈະມີຮົ້ວ ເພາະວ່າກໍເປັນອັນແບບເຕືອນທຸກໆວັນເນາະ ອາດຈະມີຮົ້ວສາກ່ອນ ເພາະວ່າກໍກັນແບບວ່າທີ່ຄົນໂຈນທີ່ເຂົ້າມາປຸ້ນວັດນີ້ລະ. ແມ່ນ ກໍເຄີຍມີປະຫວັດແຕ່ດົນເຕີບ ແຖວຢູ່ອາຣິໂຊນາບໍພີ່ນ້ອງ ທີ່ໂຈນເຂົ້າໄປປຸ້ນວັດ ເຂົາເຈົ້າຂ້າຄູບາຫຼາຍໆສົບ. ແມ່ນ ອັນນີ້ ແມ່ນ ອັນນີ້ບໍ່ເປັນຕາຢ້ານ ເຮົາເວົ້າມາແລ້ວຂົນລຸກເນາະ. ແມ່ນ ວ່າ ໂອ້ຍ ເວົ້າຂົນລຸກ ທີ່ອັນນ່າ ພະຫຼາຍອົງນີ້ທີ່ເສຍຊີວິດ. ແມ່ນ ອັນນີ້ກໍຂ່າວດັງສະໄໝນັ້ນ ແຕ່ຊຸດນີ້ເຮົາກໍຄວນທີ່ມີຮົ້ວດີໆ ແມ່ນ ທີ່ອ້ອມວັດເຮົາ ເພື່ອຄວາມປອດໄພສຳລັບຄູບາອາຈານຂອງເຮົາເນາະ. ຢ່າງໜ້ອຍມັນກໍຊ່ອຍໄດ້ລະດັບໜຶ່ງເນາະ. ແມ່ນ ແລະອີກຢ່າງໜຶ່ງ ມັນຄວນມີກ້ອງວົງຈອນປິດ ເພາະວ່າຖ້າຫາກວ່າເກີດເຫດ ເຮົາກໍຍັງສາມາດເປີດກ້ອງເບິ່ງໄດ້ເນາະ. ແມ່ນ ແມ່ນ ທຸກວັດຄວນມີກ້ອງວົງຈອນປິດ ແບບຕິດໄວ້ທຸກມຸມຂອງວັດ ເພື່ອຫຍັງ? ເພື່ອຄວາມປອດໄພນັ້ນເອງເນາະ. ເຮົາກໍໄດ້ຍິນຫຼາຍໆວັດທີ່ແບບວ່າມີໂຈນບຸກເຂົ້າປຸ້ນວັດ ໂດຍສະເພາະແມ່ນພວກຄົນແຂກເນາະ. ແມ່ນ ອັນນີ້ແຂກ ເຮົາເວົ້າເໝົາລວມເນາະ ລວມ ເວົ້າກວ້າງໆ ເຮົາກໍບໍ່ໄດ້ເຈາະຈົງວ່າແຂກປະເທດໃດ ແບບພວກທີ່ລັກສະນະທ່າທາງແບບຄືຄົນແຂກ ເຂົາເຂົ້າມາໃນແບບວ່າທຳທ່າວ່າເປັນຄົນທີ່ເຂົ້າມາທຳບຸນຢູ່ວັດ ບັດສຸດທ້າຍແລ້ວມັນມາປຸ້ນເອົາຕູ້ບໍລິຈາກ. ແມ່ນ ຍົກຕົວຢ່າງກໍຄືວັດເຄລເລີເຮົາ ວັດໃກ້ໆເຮົານີ້ເນາະ ຄືພວກຄົນແຂກນີ້ເຂົາທຳທ່າວ່າເຂົາມາທຳບຸນຍາມບຸນ ບັດແລ້ວລະເຂົາມາເລາະລັກເອົາກະເປົາແບຣນເນມທີ່ແມ່ອອກໄປວັດ. ຄືສົມມຸດວ່າເຮົາລຸກໄປໃສ່ບາດ ຫຼືວ່າເຮົາລຸກໄປຕັກອາຫານ ເຮົາຄິດວ່າຄົນມາວັດ ຄົນກັນເອງຮູ້ຈັກກັນ ເຮົາກໍບໍ່ຄິດວ່າຄົນມາວັດຊິໃຈບາບເນາະ ລັກກະເປົາ ລັກຂອງທີ່ມີຄ່າ. ອັນນີ້ທຸກຄັ້ງເພິ່ນກະປະກາດທີ່ຄົນມາທຳບຸນ ເພາະວ່າພະອາຈານເພິ່ນກະປະກາດເດ້ ຄັນເພິ່ນເຫັນແປກໆ ເພິ່ນກະບອກ ແຂກບໍ່ໄດ້ຮັບເຊີນມາແລ້ວ ອັນນີ້ແມ່ນເຮົາຕ້ອງເຂົ້າໃຈກັນເອງ. ແມ່ນ ອີກຢ່າງໜຶ່ງ ວັດຢູ່ແຊງກະນໍເນາະ ຢູ່ລັດເທັກຊັສນີ້ແຫຼະ ກໍຖືກປຸ້ນຄືກັນ ທີ່ກໍໂຈນເຂົ້າໄປຫ້ອງທີ່ໄປເອົາ ໂອ້ ລັກຕູ້ເຊັບ. ແມ່ນ ລັກຕູ້ເຊັບ. ແມ່ນ ຫ້ອງນີ້ມັນ ເຂົາເຈົ້າ ທຳລາຍ ທຳລາຍໝຸ່ນໄປເບິດ. ແມ່ນ. ອັນນີ້ກໍໃຫ້ລະມັດລະວັງເນາະ ເປັນຫູເປັນຕາຊ່ອຍກັນ ສຳລັບວັດແຕ່ລະວັດເນາະ. ອັນນີ້ກໍມາເຕືອນສະຕິທຸກໆຄົນ. ແມ່ນ ແມ່ນ ເຮົາກໍອີ່ຕົນພະເນາະ. ແມ່ນ. ກໍຍັງໂຊກດີວ່າເພິ່ນມີສະຕິທີ່ເພິ່ນຍັງໄປເອົາໂທລະສັບມາໂທຫາອອກຕົນຍາດໂຍມໃຫ້ໂທຫາຕຳຫຼວດ. ແມ່ນ ກໍຍັງດີທີ່ຄູບາເພິ່ນບໍ່ເປັນຫຍັງເນາະ ບໍ່ອັນຕະລາຍຕໍ່ເພິ່ນ. ແມ່ນ ອີ່ຕົນເພິ່ນ ເພິ່ນກໍສັ່ນເນາະ. ແມ່ນ ເພິ່ນກໍສັ່ນ ຢ້ານເນາະ. ບາງຄົນອາດຈະວ່າ ອ້າວ ຄູບາຄືບໍ່ເວົ້າພາສາລາວ? ເພິ່ນອາດຈະເປັນພະທີ່ມາຈາກປະເທດໄທ ທີ່ມາຈຳວັດຢູ່ລາວ ຈຳວັດລາວເນາະ. ເພິ່ນ ຄູບາເພິ່ນກໍໄປແຕ່ລະວັດ ແຕ່ລະວັດ ໄປ ແມ່ນ ໄປຈຳສິນບໍ່ ໄປ ແມ່ນ ເພິ່ນມາ ຄືສົມມຸດວ່າອອກຕົນຍາດໂຍມນິມົນເພິ່ນມາຈຳຢູ່ວັດນີ້ເພື່ອ ຊິວ່າຈັ່ງໃດ ອັນນ່າ ໃຫ້ຄຳສອນກ່ຽວກັບເລື່ອງທຳມະບໍ່ ຈັ່ງຊີ້ ມາປະຕິບັດທຳບໍ່ ອັນນີ້ມາເຜີຍແຜ່ສາສະໜາ. ແມ່ນນະ ອັນເນາະ ນີ້ກໍສາສະໜາພຸດຄືກັນເນາະ ເພິ່ນກໍໄປໄດ້ເບິດທຸກບ່ອນ. ແມ່ນ ແມ່ນ ແມ່ນ. ໂອເຄເນາະ ພີ່ນ້ອງເນາະ ກໍສຳລັບຄລິບນີ້ ຄັນມີຫຍັງອັບເດດ ເຮົາກໍຊິອັບເດດໄປເລື້ອຍໆເນາະ. ແມ່ນ ແມ່ນເນາະ ຜູ້ໃດຢູ່ໃນເຫດການ ຫຼືວ່າຄົນໃດຮູ້ຂ່າວກໍຄອມເມັນມາບອກກັນເດີ ເຮົາກໍຢາກອັບເດດຂ່າວສານເນາະ ວ່າມັນເກີດເຫດຫຍັງຂຶ້ນລະ ຄວາມເສຍຫາຍນັ້ນເພິ່ນປະເມີນໄດ້ແບບໃດເນາະ. ແມ່ນ ແມ່ນ ໂອເຄ ເອົາ ສຳລັບຄລິບນີ້ຂໍລາໄປກ່ອນພີ່ນ້ອງ ເຈີກັນຄລິບໜ້າ. ບາຍບາຍ. ບາຍບາຍ.